ཚང་མ་ལ་ཇུ་ལེ། ཏེ་ནེ་དེ་རིང་འི་གསར་སྤེལ་ཚོགས་པའོ་ཏེ་ནེ་བོད་ཅེས་སི་རྒྱུ་མཚན་བོ་ཏེ་ནེ་ལ་དྭགས་ཊེ་རེ་ཝལ་ཊེ་རེཌ་ཨེ་ལ་ཡན་སི་ཟུག་གི་ནང་ང་ཏང་འི་དེ་རིང་གི་ཀ་མི་ཊིང་ཞིག་རྒྱས་པ་ཞིག་སོང་ཞུ། ཀ་བོའི་ནང་ཏེ་ནེ་ལ་དྭགས་ཊེ་རེཌ་ཨེ་ལ་ཡན་སི་ཏེ་ནེ་ང་ཏང་ཨེ་ལའིཌ་མེམ་བརས་ཀ་བོའི་ནང་ང་ཏང་ All Ladakh Hotel and Guest House Association, All Ladakh Tour Operators Association, Bikers Association, Taxi Cooperative Union, Tempo Traveller ཚང་ཀའི་འི་ང་ཏང་ཨམ་བྲེ་ལ་ང་ཏང་འི་ཨེ་སོ་སི་ཨེ་ཤན་བོ་ཨིན་ནོག་ཞུ། ཏེ་ནེ་ངེད་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ལ་དྭགས་ཊེ་རེ་ཝལ་ཊེ་རེཌ་ཨེ་ལ་ཡན་སི་ཏེ་ནེ་ཏུས་མང་པོ་ཞིག་ནེ་ཕར་ལ་ཏེ་ནེ་ལ་དྭགས་སི་སྐོར་ཡང་སི་ཐོག་པའི་ཀ་ཏེ་ནེ་རང་རང་ཨེ་སོ་སི་ཨེ་ཤན་གཅིག་པོ་མན་པ་ཏེ་ནེ་ལ་དྭགས་ཊེ་རེ་ཝལ་ཊེ་རེཌ་ཨེ་ལ་ཡན་སི་བརྒྱུད་དེ་ཏེ་ནེ་ང་ཏང་པྲོ་མོ་ཤན་ཨིན་འགྲོ། ཏེ་ནེ་ལ་དྭགས་སི་ནང་ང་ཏང་ཊུ་རིསཊ་མང་སང་མང་ཁྱོང་ཅེས་སི་སྤེ་ར་ཨིན་འགྲོ། ཡ་ཅི་ས་ནར་གུ་ནེ་ཏེ་ནེ་འི་ཨེ་སོ་སི་ཨེ་ཤན་གུན་ནི་ཏེ་ནང་མ་ཧྲན་ཏེ་ཁག་ནང་མ་ཧྲན་ཏེ་རེས་པོན་སི་བི་ལི་ཊི་ནང་ཉམ་པོ་ཏེ་ནེ་དེ་རིང་ང་ཏང་ལ་དྭགས་སི་ཊུ་རི་ཛམ་བོ་འི་ཚད་དི་ཀ་ང་ཏང་ལེབ་ཏེ་ནོག་ལེ། སྐྱོད་པ་སང་དེ་རིང་ལ་དྭགས་མ་རྒྱ་གར་གཅིག་པོའི་ནང་མན་པ་ཏེ་ནེ་ང་ཏང་འཛམ་གླིང་གང་པོའི་ནང་མ་པོ་པུ་ལར་ཌེས་ཊི་ནེ་ཤན་ཅིག་དག་ས་གྱུར་ཏེ་ཡོད་དེ་ནོག། མ་ནེ་ཏེ་ནེ་ཊུ་རིསཊ་ང་ཏང་ཧོམ་ཊུ་རིསཊ་ཞུ་ནང་ང་ཏང་རྒྱ་གར་ནེ་ཞུ་ནང་ཏེ་ནེ་ང་ཏང་ཕྱི་རྒྱལ་ནེ་ཞུ་ནང་ཏེ་ནེ་ང་ཏང་སྐོར་ཡང་པ་མ་མང་པོ་ཞིག་ང་ཏང་ལ་དྭགས་ལ་ཡོང་ང་ནོག། ཀ་བོའི་བཞག་སྟེ་ཏེ་ནེ་ལ་དྭགས་སི་ནང་ང་སྐོར་ཡང་ནང་འབྲེལ་ཡོད་ཁན་ནི་ང་ཏང་ཚོགས་པ་གུན་ནི་ཏེ་ནེ་ཏུས་ཏུས་སི་ཀ་ཏེ་ནེ་ཁོང་ང་སར་བིས་པྲོ་ཝའི་ཌར་ཁོང་ང་འི་ཀ་ཕེ་སི་ལི་ཊིས་བཏང་ཅེས་ཅའེ་ཧོ་ཊེལ་ཨིན་འགྲོ། ཅའེ་གེསཊ་ཧའུས་ཨིན་འགྲོ། ཊེག་སི་ཨིན་འགྲོ། ཊེམ་པོ་ཨིན་འགྲོ། བའིཀ་ཨིན་འགྲོ། ཚང་མས་མ་ཡུ་ནའི་ཊེཌ་ལི་ཏེ་ནང་ཅང་སྐྱོན་བོན་མ་གོ་ལ་ང་ཏང་ཊུ་རིསཊ་པོ་ཁག་ཅན་ཅོས་ཏེ་ཏེ་དག་ས་ཚུགས་པ་ང་ཏང་འི་ཨིན་ཌས་ཊ꯭ރི་བོ་མ་རྒྱལ་ལ་ཅོས་ཏེ་ང་ཏང་པྲོ་མོཊ་ཅོས་ཏེ་ནོག། ཨིན་ནང་ཏེ་ནེ་ཨིན་ན་ལོ་ཁ་ཅིག་པའི་ནང་ང་ཏེ་ནེ་འི་སྐོར་ཡང་སི་ཐོག་པའི་ཀ་ཏེ་ནེ་སྐལ་ལས་བར་དོ་མང་པོ་ཞིག་དག་ས་ང་ཏང་ཨེ་སོ་སི་ཨེ་ཤན་ཚང་མས་དག་ས་ང་ཏང་ཕེས་ཅོ་ཡོད་དེ་ནོག་ལེ། སྤེ་ལངས་ན་ཏེ་ནེ་ང་ཏང་འི་ཊུ་རི་ཛམ་མང་པོ་ཆེན་ཆེན་ནང་ཏེ་ནེ་ལ་དྭགས་སི་ནང་ང་ཕི་ལོག་ནེ་འི་ཀ་པེ་ནེ་ཨིན་ཝེསཊ་ཅོ་ཁན་ཏེ་བོ་ཅའེ་ཧོ་ཊེལ་ཨིན་ན་ཨིན་འགྲོ། གེསཊ་ཧའུས་ཨིན་ན་ཨིན་འགྲོ། ཡ་ང་ཏང་ཡང་ཀ་ཟུག་བིས་ནེས་ཨིན་ན་ཨིན་འགྲོ། ཕི་ལོག་ནེ་ང་ཏང་པེ་ནེ་ཨིན་ཝེསཊ་ཅོས་ཏེ་འི་ཀ་ང་ཏང་མ་ང་ཏང་སི་ཀྲེཊ་ལི་ང་ཏང་འི་ཀ་བིས་ནེས་ཅོ་ཅེས་སི་ང་ཏང་སྐབས་སྩལ་ཁན་མ་མང་པོ་ཡོངས་འདུག་པ་ལེ། སྐྱོད་པ་སང་མདང་དེ་རིང་ང་ཏེ་ནེ་ང་ཏང་ཊུ་རི་ཛམ་ཨིན་ཌས་ཊ꯭ރི་བོ་རྒྱས་ཨིན་རྒྱས་ཨིན་ནང་ཏེ་ནེ་དག་ས་ང་ཏང་ཧོ་ཊེལ་ཨིན་གེསཊ་ཧའུས་ཨིན་འགྲོ་ཡ་ཏེ་གུན་ནི་ང་ཏང་པྲོ་པར་ཊི་གུན་ང་ཏང་རང་ཧྲུལ་ལ་མ་མཛད་ད་ཏེ་ནེ་ལིས་ཨའུཊ་འི་ཀ་བཏང་ཅེས་ཞུ། གཞན་མ་ང་ཏང་ལིས་ཅོ་ཅེས། གཞན་མ་ཀི་ར་ཡ་བཏང་ཅེས། མེ་ནེཇ་མེནཊ་ལ་བཏང་ཅེས། ས་ཀྱད་བཏང་སྟེ་ཏེ་ཀ་རྩིག་བཅུག་སྟེ་ཏེ་ནེ་ཏེ་ནང་པཱར་ཊ་ནར་ཤིབ་སི་ལི་པིང་པཱར་ཊ་ནར་ཅོ་ཅེས་ནང་ཏེ་ཙོགས་མ་མང་པོ་ཞིག་དག་ས་འི་ང་ཏང་འི་སྐོར་ཡང་སི་ཐོག་ཨིན་ཌས་ཊ꯭ރི་བོའི་ནང་ཆེན་འདུག་ལེ། ཏེ་བོའི་ཕི་ཡ་ཏུས་ཏུས་སི་ཀ་ཏེ་ནེ་ལ་དྭགས་ཊེ་རེ་ཝལ་ཊེ་རེཌ་ཨེ་ལ་ཡན་སི་ཏེ་ནེ་ང་ཏང་ལ་དྭགས་སི་སྲིད་བྱུས་སི་སྡེ་ཚང་མ་ཉམ་པོ་ཆོས་ཚོགས་སི་སྡེ་ཚང་མ་ཉམ་པོ་ཏུས་ཏུས་སི་ཀ་མི་ཊིང་ཅོས་ཏེ་ཏེ་ནེ་ང་ཏང་རེ་ཛོ་ལུ་ཤན་མང་པོ་ཞིག་ང་ཏང་འི་ཀ་ནེ་ང་ཏང་སྤེལ་ལ་མཛད་དེ་ནོག། ཀ་བོའི་ནང་ང་ཕི་ལོག་ནེ་ཡོང་ཁན་ནི་ཨིན་ཝེསཊ་མེནཊ་བོ་ལ་དྭགས་པའི་བིལ་ཀུལ་འི་ཀ་ཨེག་སེབ་ཊེ་བལ་མན། ལ་དྭགས་པའི་ཊུ་རི་ཛམ་མི་བིས་ནེས་པོ་ལ་དྭགས་པ་ལག་པའི་ནང་ང་ལུས་དགོས། ལ་དྭགས་པའི་ཧྲུལ་དགོས། ཕི་ལོག་པ་འི་ནང་ང་བིལ་ཀུལ་ང་ཞེ་ལའོ་ཅོ་ཅེས་མན་ཟེར་ཁན་བོ་ང་ཏང་ཏུས་ཏུས་སི་ཀ་རེ་ཛོ་ལུ་ཤན་བཞི་དེ་རིང་ཚུགས་པ་ང་ཏང་པཱས་ཅོས་ཏེ་ནོག་ལེ། སྐྱོད་པ་སང་ད་ཏུས་པོ་འི་བོ་ལེབ་ཏེ་འདུག་ཇུ། ཨིན་ནའང་ང་ཡ་མ་མང་པོ་གྱུར་ཅེས་ཨིན་ནའང་མ་མཐོང་། ཨིན་ནའང་ཏེ་ནེ་དག་ས་པྲེ་སི་ཌེནཊ་ཧོ་ཊེལ་ཨེ་སོ་སི་ཨེ་ཤན་ནི་མོལ་ཁན་ནང་བཞིན་ཏེ་ནེ་ད་ལོ་ང་ཏང་པྲོ་པར་ཊི་ཡོད་ཁན་ང་ཏང་ལ་དྭགས་པ་མི་མགོ་ཧ་ལམ་བཞི་ཞིག་གི་ཏེ་ནེ་ཁོ་རང་གུན་ནི་ཝོ་ལན་ཊ་རི་ལི་ཁོ་རང་གུན་ཐད་དེ་ཀ་བོ་ཉམ་པོ་ཁོང་ངི་པཱར་ཊ་ནར་ཤིབ་ངན་ལ་རྒྱ་གར་པ་ཉམ་པོ་ཅོས་པིན། ཏེ་བོ་ཉམ་པོ་ཌིས་ཨེ་སོ་སི་ཨེཊ་ཅོས་ཏེ་ཏེ་པྲོ་པར་ཊི་བོ་ཁོ་རང་གུན་ནི་ཧྲུལ་ཅེས་སི་ཨ་ཟུག་ཐག་བཅད་ནན་ཟེར་ཁན་བོ་འི་ཕི་མ་ང་ཏང་ཝེལ་ཀམ་སི་ཊེབ་ཅིག་ཨིན་ནོག། འི་ཚང་མ་སྤེ་ཡ་བོར་ཅེས་ཨིན་ནོག། ཀ་བོའི་བཞག་སྟེ་ཡོང་ཅེས་ཅན་ནི་ཏུས་སི་ནང་ཡང་མི་གུན་ནི་ཀ་གུན་ནི་པྲོ་པར་ཊི་གུན་ལིས་ཨའུཊ་ཅོས་ཏེ་ཡོད་འགྲོ། ཕི་ལོག་ག་བཏང་སྟེ་ཡོད་འགྲོ། ཏེ་གུན་ཡང་འི་ཀ་ལམ་འི་ཀ་འགྲུལ་ཅེས་སི་ཕི་ཡ་ངས་བསམ་པའི་ནང་མ་ཨེན་ཀ་རེ་ཇིང་སི་ཊེབ་ཨིན་ནོག། གཉིས་པའོ་ཏེ་ནེ་དག་ས་ཧོ་ཊེལ་ཨེ་སོ་སི་ཨེ་ཤན་ All Ladakh Hotel Association and Guest House Association ནི་དག་ས་ལིསཊ་ ཞིག་ཅོས་ཏེ་ཡོད་དེ་རག་ཇུ། ཀ་ནང་པྲོ་པར་ཊི་20 ཐལ་ཞིག་ཏེ་ནང་ཁོང་ཨའི་ཌེན་ཊི་ཕའི་ཅོས་ཏེ་ཏེ་བོའི་ཀ་པུ་ར་ཁོང་ངི་ཨ་ཟུག་ཙེ་པིག་ཨིན་ཝེསི་ཊི་གེ་ཤན་ཙོགས་ཅོས་ཏེ་ཀ་པྲོ་པར་ཊི་བོ་སུ་འ་ལིས་ཨའུཊ་ལ་ཅོས་ཏོག་སུ་འ་བཏང་ཏོག་ཏེ་གུན་ཏན་ཏན་ཏིག་ཏིག་ཅོས་ཏེ་ཨིན་ན་ཡོང་ཅེས་ཅན་ནི་ཞག་པོ་ཁ་ཅིག་གི་ནང་ཏེ་ནེ་ཏེ་པྲོ་པར་ཊི་ཚང་མ་ང་ཏང་ཨའི་ཌེན་ཊི་ཕའི་ཅོས་ཏེ་ཏེ་ནེ་ཏེ་བོའི་ཀ་ཏེ་ནེ་ལ་དྭགས་ཊེ་ར་ཝལ་ཊེ་རེཌ་ཨ་ལའེན་སི་ཕྱོགས་ནེ་ཏེ་བོའི་ཀ་རེ་སི་ཊིག་ཤན་ཨིམ་པོས་ཅོ་ཅེས་ཨིན་ནོག་ལེ། སར་བིས་ཏེ་པྲོ་པར་ཊི་གུན་ན་བིལ་ཀུལ་བཏང་ཅེས་མ་ནོག། ཀ་གུན་ནི་པྲོ་པར་ཊི་བོ་ཕི་ལོག་པ་ལིས་ཨའུཊ་ཅོས་ཏེ་ཡོད་དོ། ཕི་ལོག་པ་ཀི་ར་ཡ་བཏང་སྟེ་ཡོད་དོ། ཕི་ལོག་པ་མེ་ནེཇ་མེནཊ་ཕི་ཡ་བཏང་སྟེ་ཡོད་དོ། ཏེ་པྲོ་པར་ཊི་གུན་བིལ་ཀུལ་སར་བིས་བཏང་ཅེས་མ་ནོག། ཀ་བོའི་ནང་ང་སར་བིས་སི་ནང་ང་ཨོལ་ལ་དྭགས་ཊུར་ཨོ་པ་རེ་ཊར་ཨེ་སོ་སི་ཨེ་ཤན་ནི་བུ་ཀིང་བིལ་ཀུལ་ཏེ་པྲོ་པར་ཊི་གུན་ན་བཏང་ཅེས་མ་ནོག་ཇུ། ཊེག་སི་ཀོ་ཨོ་པ་རེ་ཊིབ་ཡུ་ནི་ཡན་ནི་ཊེག་སི་སར་བིས་ཏེ་པྲོ་པར་ཊིས་གུན་ན་བཏང་ཅེས་མ་ནོག། ཊེམ་པོ་ཊེ་ར་ཝེ་ལར་ཡང་ཏེ་ཊེག་སི་ཊེམ་པོ་ཚང་མ་ཏེ་པྲོ་པར་ཊིས་གུན་ན་བཏང་ཅེས་མ་ནོག། བའི་ཀརས་ཨེ་སོ་སི་ཨེ་ཤན་ཡང་ཏེ་ཨ་ཟུག་པྲོ་པར་ཊི་གུན་ན་བའིག་གུན་ང་ཏང་རེནཊ་ལ་བཏང་ཅེས་མ་ནོག། ངས་ཞུ་ཅེས་སི་དོན་དག་པོ་ཚང་མ་ལོགས་ཏེ་ཏེ་པྲོ་པར་ཊི་བོ་ཨི་ཝན་ང་ཏང་བའི་ཀོཊ་ཙོགས་ཅོ་ཅེས་ཨིན་ནོག་ཡ་ལེ། ཀ་བོའི་ཀ་ནེ་ཨི་མེ་སེཇ་པོ་ཅན་གི་སུ་ཞིག་གི་རང་པྲོ་པར་ཊི་ཕི་ལོག་ག་བཏང་ངད་ན་ཏེ་པྲོ་པར་ཊི་བོ་ལེ་ནང་ང་ཏང་བིལ་ཀུལ་འགྲུལ་བཅུག་ཅེས་མ་ནོག། ཨི་བོའི་ཀ་ནེ་ང་ཏང་ར་ལ་དྭགས་པ་ཀ་གུན་ནི་ཨི་ཟུག་པྲོ་པར་ཊི་གུན་བཏང་སྟེ་ཡོད་དོ། ཏེ་གུན་ནི་ཕི་ཡང་མེ་སེཇ་ཞིག་ཆ་ཅེས་ཨིན་ནོག། ཡང་ཀ་པྲོ་པར་ཊི་རྒྱ་གར་པ་གུན་ནེན་ཁན་ཡོད་དོ། ཏེ་གུན་ནི་ཕི་ཡང་ཨི་ཀ་ནེ་མ་པོ་ཟི་ཊིབ་མེ་སེཇ་ཞིག་ཆ་ཅེས་ཨིན་ནོག་གི་ལེ་ནང་ང་པྲོ་པར་ཊི་ལིས་ཨའུཊ་ལ་བཏང་ཅེས་མ་ནོག་ཟེར་ཁན་བོ་མ་ཀི་ལི་ཡར་ཀཊ་ཆ་ཅེས་ཨིན་ནོག། ཏེ་ཕི་ཡ་ལ་དྭགས་ཊེ་ར་ཝལ་ཊེ་རེཌ་ཨ་ལའེན་སི་ཕྱོགས་ནེ་ཨི་རེ་སི་ཊིག་ཤན་ཚང་མ་ཡོང་ཅེས་ཅན་ནི་ཏུས་སི་ནང་ནམ་ཁོང་པྲོ་པར་ཊི་གུན་ཨའི་ཌེན་ཊི་ཕའི་ཅོ་ཨིན་ཏེ་བོ་ཏན་ཏན་ལ་ཅོ་ཅེས་ཨིན་ནོག། ཅི་ཟེར་ན་ང་ཞེ་རེ་ཟོ་ལུ་ཤན་མང་པོ་སོང་། སྤེ་ར་མང་པོ་སོང་། ད་ཙ་པིག་ཞིག་གྲའུནཌ་ཀ་བིང་སྟེ་པྲེག་ཊི་ཀ་ལི་ང་ཏང་ལས་ཡང་ཅོ་གོ་ཤེས་དུག། ཀ་བོའི་ཕི་ཡ་ལ་དྭགས་ཊེ་ར་ཝལ་ཊེ་རེཌ་ཨ་ལའེན་སི་ལ་ཆོས་ཚོགས་ནང་སྲིད་བྱུས་སི་སྡེ་ཚང་མས་ཨི་བོའི་ཀ་ང་ཏང་ཚང་མས་ཨི་བོ་ཕྱོགས་སྐྱོར་མ་ནེ་མཐར་འཁྱོལ་པོ་ཡོད་དེ་ནོག་ཇུ། ཏེ་ཕི་ཡ་ངས་མི་མང་ལ་ཨིན་ནའོ་ཞུ་ཨིན་ཚང་མ་རག་གི་ཀ་གུན་ནི་པྲོ་པར་ཊི་གུན་དག་ས་སལ་ཏེ་ཡོད་དུག། ཏེ་གུན་ཏུས་སི་ཀ་ཨི་ལིསཊ་པོ་བིང་སང་སྔན་ལ་ཏེ་པྲོ་པར་ཊི་ཀ་རྒྱ་གར་པ་སལ་ཏེ་ཡོད་དོ་ཀ་བ་སལ་ཏེ་ཡོད་དོ་ཏེ་གུན་ཉམ་པོ་ཌིས་ཨེ་སོ་སི་ཨེཊ་མཛད། རང་ངི་པྲོ་པར་ཊི་བོ་རང་ངི་ཧྲུལ་ལ་མཛད། རང་ངི་མེ་ནེཇ་ཅོས་ཁན་ནི་པྲོ་པར་ཊི་བོ་རང་ངི་ཧྲུལ་ལ་མཛད། ཅང་མི་འགྲུལ་ཅེས་སི་ཚེར་ཀ་མི་རུག། མི་འགྲིམ་ཅེས་སི་ཚེར་ཀ་མི་རུག། མར་ཀེ་ཊིང་ཅོ་གོས་མི་རུག། དག་ས་ལ་དྭགས་ཨི་ཙམ་པོ་པུ་ལར་ཌེསི་ཊི་ནེ་ཤན་གྱུར་ཏེ་དུག། མ་ནེ་ཀུར་སི་ཀ་དུག་སེ་ཉེ་རང་དེ་རིང་བིཛ་ནེས་འགྲུལ་ཏེ་ཉེ་རང་ཧོར་སེ་དུན་ལ་ལེབ་ཅེས་སི་དེ་རིང་ང་ཏང་སྐབས་དུག། ཏེ་ཕི་ཡ་ངས་ཨིན་ནའོ་ཞུ་བ་ཨིན། ང་ཏང་ལ་དྭགས་པ་པྲོ་པར་ཊི་ཡོད་ཁན་ཚང་མ་ལ་གི་རང་ངི་པྲོ་པར་ཊི་བོ་རང་ངི་ཧྲུལ་ལ་མཛད། གཞན་མ་སལ་གོས་མི་རུག། རང་ངི་མེ་ནེཇ་དང་ཅོ་གོས་མི་རུག། ཅི་ཚང་མ་ང་ཏང་དེ་རིང་ཧོར་སེ་ཀ་ལེབ་ཏེ་དུག། ཨི་བོའི་ཀ་ནེ་ཡོང་ཅེས་ཅན་ནི་ང་ཏང་ཇེ་ནེ་རེ་ཤན་པ་ང་ཏང་མེ་སེཇ་ཞིག་ཆགས་གི་ལ་དྭགས་སི་ཊུ་རི་ཛམ་བོ་ང་ཏང་ལག་པའི་ནང་ལུས་ཤེས། ལ་དྭགས་སི་སྐོར་ཡང་སི་ཐོག་པོ་ང་ཏང་ལག་པའི་ནང་ལུས་ཤེས། ཅི་ཡ་ཞུ་ན་ལ་དྭགས་སི་ནང་ང་དེ་རིང་ཨིན་ཌས་ཊྲི་མེད་ཀ་བཟོ་གྲྭ་ཁང་མེད་ཀ་དེ་རིང་ཨི་ཊུ་རི་ཛམ་ཨིན་ཌས་ཊྲི་བོ་མ་ཆེན་མོ་ཨིན་ཌས་ཊྲི་ཨིན་བ་ཇུ། སྐྱོད་པ་སང་དེ་རིང་ཨི་བོའི་ཀ་མ་མང་པོ་ཞིག་ལ་དྭགས་པ་ཚང་མ་རག་ལས་ཏེ་ཡོད་དེ་ནོག། ཌའི་རེཀ་ལི་ཡ་ཨིན་ཌའི་རེཀ་ལི། སོང་པ་སང་ཨི་པྲོ་པར་ཊི་གུན་ཨི་བིཛ་ནེས་པོ་སྐྱོབས་ཏེ་བོར་ཅེས་པོ་དེ་རིང་ཚང་མའི་སང་སྔན་ལ་ང་ཏང་ལ་དྭགས་པ་མི་མགོ་རེ་རེ་སི་ཀ་གུན་ཊུ་རི་ཛམ་ཉམ་པོ་ལས་ཅོད། ཏེའི་སྟིང་ནེ་ཨེ་སོ་སི་ཨེ་ཤན་ཚང་མའི་ཁག་མ་ཆེན་མོ་ཆ་རུག་གི་ཨི་སྐོར་ཡང་སི་ཐོག་པའི་ཀ་ང་ཏང་ཚང་མ་གཅིག་སྒྲིལ་བཞུགས་ཤེས། ང་ཏང་ཚང་མས་ཨི་བོ་ཡར་རྒྱས་བཏང་ཅེས། ཡང་ལ་དྭགས་པའི་བིཛ་ནེས་པོ་ལ་དྭགས་པའི་ལག་པའི་ནང་ལུས་གོ་ཤེས་པོ་མ་ཁག་ཅན་དུག། ཨི་བོ་ང་ཏང་ཏུས་སི་དགོས་འདོམས་དུག། ཏེ་མ་ནེ་ཅི་ཞིག་ཅི་ཞིག་ཡོང་ཅེས་ཅན་ནི་ཏུས་སི་ནང་ངའི་བསམ་པའི་ནང་པྲོ་པར་ཊི་ཚང་མ་ང་ཏང་ངི་ཧྲུལ་ཁན་པོ་ཚང་མ་ཕི་ལོག་པ། ན་ཕ་ཚང་མ་ཕི་ལོག་པ། ཕན་ཐོགས་པོ་ཚང་མ་ཕི་ལོག་པ་སོང་སྟེ་སོང་སྟེ་དག་ས་ང་ཏང་པུ་ར་ཕི་ལོག་ནེ་ང་ཏང་གང་ཅེས་སི་ང་ཏང་སྐབས་སང་དུག་ག་ལེ། སྔན་ལ་ང་ཏང་ཇམ་མུ་ཁ་ཆུལ་ལི་ཨན་ཌར་ཡོད་ཟ་ནེ་ང་ཏང་པྲོ་ཊེག་ཤན་མང་ཉུང་ང་ཏང་ཡོད་ཀྱག་ཇུ། 371 ནང་ 35 བེ། ད་དག་ས་ཡུ་ཊི་གྱུར་པ་ནེ་ཕར་ལ་ང་ཏང་དག་ས་པྲོ་ཊེག་ཤན་བེ་ཐོག་པའི་ཀ་ང་ཏང་མ་ཀི་ལི་ཡར་ཀཊ་ཅིག་མེད་ཀྱག། ཏེ་ནམ་ཚུགས་པ་ང་ཏང་པྲོ་ཊེག་ཤན་མི་ཐོབ། དག་ས་པྲོ་ཊེག་ཤན་ནི་ཕི་ཡ་ང་ཏང་ལས་འགུལ་ཧྲུལ་ཨིན་ཡོད་ཀྱག། ཏེ་ནམ་ཚུགས་པ་ང་ཏང་པྲོ་ཊེག་ཤན་མི་ཐོབ། ང་ཏང་རང་ངོས་ནེ་ཨི་བོ་སྐྱོབས་ཏེ་མ་ནེ་ངའི་བསམ་པའི་ནང་ཏེ་ན་ང་ཏང་ཅང་ཕི་ལོག་ནེ་ང་ཏང་རོགས་ཤིག་ལེབ་ཅེས་མ་ནོག། ཏེ་ཕི་ཡ་པྲོ་ཊེག་ཤན་ནང་ཐོབ་པ་ལ་ཏུས་ཙམ་ཞིག་གུ་རིན་ང་ཏང་ཏེ་ན་མོལ་ཉན་ཅེས་མེད་ཀྱག། ཏེ་ཕི་ཡ་པྲོ་ཊེག་ཤན་ཐོབ་སྟེ་སྟིང་ནེ་ཡང་ངའི་བསམ་པའི་ནང་ནམ་ཚུགས་པ་ང་ཏང་རང་པྲོ་པར་ཊི་ནང་ང་ཏང་རང་ཨིན་ན་མི་མང་གུན་ནི་ཏེ་ན་ཨིན་ཊ་རེསཊ་མི་ནེན། ང་ཏང་ཏེ་ན་ཁག་མི་ནེན། ངའི་བསམ་པའི་ནང་ཕི་ལོག་ནེ་ཧ་མེ་ཤ་ཅིག་ནང་ཅིག་མ་ནེ་ང་ཏང་ཅེ་ལེན་ཇི་ཞིག་མ་ནེ་ང་ཏང་ལེབ་ཨིན་དུག་ཅེས་ཨིན་ནོག། ཏེ་ཕི་ཡ་ངས་ལ་དྭགས་ཊེ་ར་ཝལ་ཊེ་རེཌ་ཨེ་ལའེན་སི་ཕྱོགས་ནེ་མི་མང་ཚང་མ་ཞུ་བ་ཨིན་གི་ང་ཏང་པྲོ་པར་ཊི་བོ་རང་ཧྲུལ་ལ་མཛད། ཡང་སུའི་པྲོ་པར་ཊི་ཨང་ཨིན་བ་སལ་ཏེ་ཡོད་ནང་ཨལ་གེ་ལིསཊ་པོ་ཕིང་སང་སྔན་ལ་ཏེ་བོ་ཌིས་ཨེ་སོ་སི་ཨེཊ་མཛད། ཏེ་མ་ནེ་ལ་ ལ་དྭགས་ཊྲེ་ཝལ་ཊྲེཌ་ཨེ་ལ་ཡན་སི་འདི་ལན་ཨའི་ཌེན་ཊི་ཕའི་སོང་སྟེ་སྟིང་ནེ་ཏེ་བོའི་ཀ་སི་ཊྲིཀྚ་ཨིམ་པོ་ཟི་ཤན་སར་ཝིས་རི་སི་ཊྲིཀ་ཤན་མ་སི་ཊྲིཀ་ལི་ཏེ་བོ་ཏང་ཅེས་པོ་དེ་རིང་གི་མི་ཊིང་ངི་ནང་ཚང་མས་ཐག་བཅད་དེ་ཨིན་ཞུ། རེ་ཛོ་ལུ་ཤན་ནང་པཱས་ཅོས་ཏེ་ཏེ་ནེ་ཆོས་ཚོགས་ནང་སྲིད་ནི་ཚང་མས་ང་དང་ས་ཅོས་མ་ད་ལེ། ལེ་ཀིན་ཨེཌ་མི་ནི་སི་ཊྲེ་ཤན་ནི་ཀའུ་ཞིག་གི་ང་དང་ས་ཅོས་ནོག། ཏེ་ན་ཡུ་ང་དང་ཀ་ནུན་ནི་ཐོག་ནེ་ཏེ་ནེ་ངེ་ཇེ་ཡི་ང་དང་དགག་བྱ་ཏང་ཁན་བོ་ལ་ཀ་ཟུག་ཞིག་ང་དང་ཡོང་ཏེ། བིལ་ཀུལ། ཅི་ཞུ་ན་ལ་དྭགས་སི་ནང་ཊུ་རི་ཛམ་1974ནེ་བེ་པ་ནེ་ཕར་ལ་དག་ས་ཚུགས་པ། ང་དང་ལ་དྭགས་སི་ནང་ཙམ་ཞིག་ང་དང་དག་ས་ཨི་སྐོར་ཡང་སི་ཐོག་པའི་ཀ་ཡོད། ཏེ་ནང་ཨེཌ་མི་ནི་སི་ཊྲེ་ཤན་ནི་ཏུས་ཏུས་སི་ཀ་ཨེ་སོ་སི་ཨེ་ཤན་ཚང་མ་རོགས་ཞུ་ཅེས། ཅ་ཧེ་པྲོ་མོ་ཤན་ཨིན་འགྲོ་ཅ་ཧེ་པྲོ་ཊེག་ཤན་ཨིན་འགྲོ། ཏེ་ཚང་མ་དག་ས་ང་དང་མཛད་དེ་སྐྱོད་དེ་ནོག་ལེ། སྐྱོད་པ་སང་ང་ཞ་པུ་ར་རེ་བ་རག་ཡ་ལེ། ཡོང་ཅེས་ཅན་ནི་ཏུས་སི་ནང་ནམ་ཚུགས་པ་ལོ་ཀལ་གུན་ནི་རང་པྲོ་པར་ཊི་གུན་མི་ཧྲུལ། ནམ་ཚུགས་པ་ཕི་ལོག་ནེ་མང་པོ་ཡོང་ན་ཏེ་གུན་མ་ནེ་ཨིར་རེས་པོན་སི་བལ་ཡོང་ང་ནོག་ཡ་ལེ། ཁོང་ང་སི་རིབ་པེ་ནེ་ཅོ་ཅེས་སི་ཚེར་ཀ་མ་ནེ་ཡོང་ང་མ་ནོག། པེ་ནེ་ཅོ་ནོག་ལོ་གཅིག་ཅོན་ལོ་གཉིས་ཅོན་ཏེ་སྟིང་ནེ་ཕངས་ཏེ་ཆ་ནོག། སྐྱོད་པ་སང་ལ་དྭགས་པའི་པྲོ་པར་ཊི་ཞིག་ཧྲུལ་ན་ཁོ་ཨ་ཙ་པིག་ཚ་ན་མཉམ་པོ་ཧྲུལ་ཅེས་སི་ནོག། ཅི་ཟེར་ན་ལ་དྭགས་སི་ཁོར་ཡུག་གི་ཐོག་པའི་ཀ་ང་དང་མ་ཧྲན་ཏེ་དག་ས་ང་དང་སེན་སི་ཊིབ་སོང་སྟེ་ནོག། ལ་དྭགས་ཀར་བོན་ནིའུ་ཊྲལ་སི་ཊེཊ་ཅོ་ཅེས་སི་དག་ས་འགོ་ཟུག་སྟེ་ནོག། སྐྱོད་པ་སང་ཨིན་ན་ང་དང་སྐོར་ཡང་སི་ཐོག་པའི་ཀ་ང་དང་པོ་ལུ་ཤན་ཨིན་འགྲོ་ཡ་ང་དང་པྲོ་ཊེག་ཤན་ཨིན་འགྲོ་ཨེན་ཝའི་རོན་མེནཊ་ཨིན་འགྲོ་ཏེ་བོ་ནམ་ཚུགས་པ་ང་དང་ལ་དྭགས་པའི་ལག་པའི་ནང་མི་ལེབ། ལ་དྭགས་པའི་ལག་པའི་ནང་མི་ལུས། ཕི་ལོག་པ་ཧྲུལ་ཁན་ཚང་མས་བདེན་པ་ཨིན་ན་ཕན་ཐོགས་སི་ཕི་ཡ་མ་ནེ་ལྟ་ཅེས་མ་ནོག། ཏེ་ཕི་ཡ་ང་ཞ་པུ་ར་རེ་བ་རག་གི་དག་ས་ཨིན་ན་ང་ཞ་ཧིལ་ཀའུན་སིལ་ལི་ཕྱོགས་ནེ་ང་ཞ་པུ་ར་ཨིན་ན་ཨ་ཟུག་སཔོར་ཊ་ཐར་ཀེལ་ཡོད་ཇུ། ཏེ་ནེ་ང་ཞ་ཨིན་ན་ཆོས་ཚོགས་ཚང་མ་ཡོད། ཡང་པོ་ལི་ཊི་ཀལ་པར་ཊི་ཚང་མ་ཡོད། ཏེ་ནེ་ང་ཞའི་ཏུས་ཏུས་སི་ཀ་ UT ཨེཌ་མི་ནི་སི་ཊྲེ་ཤན་ལ་ང་ཞའི་ཨི་ཚང་མ་ཁོང་ནམ་ཅོག་ཨིན་ན་ཏང་སྟེ་དག་ས་ང་དང་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ཨིན་འགྲོ་ UT ཨེཌ་མི་ནི་སི་ཊྲེ་ཤན་ཨིན་འགྲོ་ཚང་མ་ལ་དྭགས་སི་པབས་པོ་ལ་དྭགས་སི་ཊོ་པོ་གྲ་ཕི་ཀལ་ལ་དྭགས་སི་ཇོ་གྲ་ཕི་ཀལ་ཀོན་ཌི་ཤན་ལ་དྭགས་སི་ཡོང་སྒོའི་ཐོག་པའི་ཀ་ཅི་འདུག་ཚང་མ་ནང་ངི་ནང་ང་བོར་ཏེ་ང་ཞ་པུ་ར་རེ་བ་རག་གི་ཨིན་ན་ང་ཞ་ UT ཨེཌ་མི་ནི་སི་ཊྲེ་ཤན་ཡང་ལ་དྭགས་སི་ཊུ་རི་ཛམ་བོ་པྲོ་ཊེཀ་ཅོ་ཅེས། ལ་དྭགས་སི་ཊུ་རི་ཛམ་བོ་ལ་དྭགས་པའི་ལག་ག་ལུས་ཤེས་སི་ཕི་ཡ་ཁོང་ཚང་མའི་ཀ་ནེ་ང་ཞ་པུ་ར་རེ་བ་རག་གི་ང་ཞ་ཁོང་ཀ་ནེ་རོགས་ཐར་ཁེལ་པོ་ཐོབ་ཅེས་སི་ཕི་ཡ་ང་ཞ་ཏུས་ཏུས་སི་ཀ་ང་ཞ་ UT ཨེཌ་མི་ནི་སི་ཊྲེ་ཤན་ཡོད་འགྲོ་པོ་ལིས་ཨེཌ་མི་ནི་སི་ཊྲེ་ཤན་ཡོད་འགྲོ་ང་ཞ་མི་ཊིང་ཅོ་ཨིན་འདུག་སྟེ་ཡོད། ཡང་འདིར་ངའི་བསམ་པའི་ནང་སུའང་ཨི་བོ་སུའང་ཨོབ་ཇེག་ཤན་ཡོང་ཅེས་མ་ནོག་བསམ་མ་རག། ཅི་ཟེར་ན་ལ་དྭགས་ཇ་ག་ཆུང་ངུན་ཞིག་ཨིན་ནོག། སི་ཟ་ནལ་བིས་ནེས་མ་ནེ་ཡོད་མེད་ཀྱག། མང་ཆེ་བོ་ཨིན་ན་བའི་ཀ་རག་ལས་ཏེ་ནོག། ཏེ་ནེ་ཐོ་རེ་ཨི་བིས་ནེས་པོ་དེ་རིང་ལ་དྭགས་པའི་ལག་པའི་ནང་མ་ལུས་ས་ཕི་ལོག་པའི་ནང་ཆ་ན་ཏེ་ནེ་ཙམ་ཞིག་གི་ཀ་ཨན་ཨེམ་པློའི་མེནཊ་ཨི་ལས་སྣ་ཐོབ་ཅེས་ཡང་དག་ས་ང་དང་གཟིགས་སེ་ནོག་པ། དག་ས་ཙམ་ཞིག་སྐལ་ལས་འདུག། ཏེ་ནེ་ཨི་ལས་སྣ་བོ་དག་ས་ང་དང་རང་སེལཕ་ཇེ་ནེ་རེ་ཊེཌ་ཨིན་ནོག། ཊུ་རི་ཛམ་བོ་ཙམ་ཞིག་ལ་དྭགས་པ་ཨིན་ན་དེ་རིང་ཨོབ་ཛརབ་སོང་སྟེ་འདུག། ཙམ་ཞིག་ཨིན་ན་ཨེམ་པློའི་མེནཊ་ཐོབ་སྟེ་འདུག། ཐོ་རེ་ཨི་བིས་ནེས་པོ་ལ་དྭགས་པའི་ལག་ག་མ་ལུས་ས་ཕི་ལོག་པ་ཞིག་ཆ་ན་ཏེ་ནེ་ཀྱང་ཕི་ལོག་ནེ་སི་ཊཱཕ་ཁྱོངས་ཏེ་ཕི་ལོག་ནེ་ཨ་ཟུག་ཅོས་ཏེ་ངའི་བསམ་པའི་ནང་ཨི་བའི་ཀ་ནེ་ང་དང་ཨེན་ཝའི་རོན་མེནཊ་ལ་ཁྱད་ལེབ་ཅེས། ཨན་ཨེམ་པློའི་མེནཊ་མ་བ་ཌའི་ཆ་ཅེས། ཡང་ལ་དྭགས་པའི་ཨིན་ཌས་ཊྲི་ཆེན་མོ་བོ་མེད་ཁན་ཆ་ཅེས་སི་སྐབས་ཤིག་ཙོགས་ཤིག་ང་ཡ་ཐོབ་འདུག། ཏེ་ཕི་ཡ་ང་ཞའི་པུ་ར་རེ་བ་རག་གི་ང་ཞ་ཚང་མའི་ཕྱོགས་ནེ་ཨིན་ནའང་ཨི་བིས་ནེས་པོ་སྐྱོབས་ཏེ་བོར་ཅེས་སི་ཕི་ཡ་ང་ཞ་ཚང་མའི་ཀ་ནེ་རོགས་ང་ཞ་ཚང་མའི་ཀ་ནེ་དག་ས་ཚུགས་པ་ཐོབ་ཨིན་ཡོད། ཡང་ཡོང་ཅེས་ཅན་ནི་ཏུས་སི་ནང་ང་ཞ་ཏེ་ནང་མ་ནེ་ཐེ་ཚོམ་མི་རག་ཞུ། ད་ལེ་དག་ས་ཉེ་ཞའི་ཨི་མི་ཊིང་ངི་ནང་ཁོག་ཞིག་ཉེ་ཞའི་རེ་ཟོ་ལུ་ཤན་ཞིག་པཱས་ཅོས་ཏེ་ཤད། ང་དང་ཕིའུ་ཅར་མ་སེབ་ཅོ་ཅེས་སི་ཨི་ཟུག་ཞིག་རི་ཟན་ཞིག་ཡོད་འགྲོ་ལ་ལེ། ཨིན་ནའང་ང་ཞ་མི་རི་ཡ་སྤེ་ར་ཏང་ཟེར་ནེ་ཏེ་ནེ་སི་ཊཱརཊ་ཨཔས་མ་མང་པོ་འདུག་ག་ལ་ལེ། ཕྲེ་ཤརས་ཀའོ་ཊུ་རི་ཛམ་ཨིན་ཌས་ཊྲི་ནང་ཁོ་ག་ཨེགས་སི་པློར་ཅོ་ཨིན་ཡོད་ལེ། སོ་ཕི་ནན་ཤལ་ལི་ཏེ་ཙམ་སི་ཊེ་བལ་མེད་དེ་ཅང་བིས་ནེས་ཅོ་ཁན་མང་པོ་འདུག། ཉེ་ཞ་དག་ས་ཨལ་ཊེ་ནང་ཁོ་མང་པོ་ཨེགས་པི་རི་ཡན་སི་ནང་ང་ལ་བིས་ནེས་ནང་ཞུགས་ཁན་མང་པོ་ཡོད་འགྲོ། ཁོ་ནེ་ཀོན་སརན་ཅིག་ཏེ་ཡོད་འདུག་གི་ཕི་ནན་ཤལ་ལི་ཁོ་སི་ཊེ་བལ་མེད་དེ་ནང་ཏེ་ཕི་ཡ་ཕི་ལོག་ནེ་ཨིན་ཝེས་ཊརས་ཏེ་ཙོགས་ཡོང་ན་ཏེ་བའི་ཧེལཔ་ཐྲུ་བིས་ནེས་སི་ཊཱརཊ་ཅོ་ཟེར་ཁན་ཧ་ལ་ལེ། སོ་ཏེ་གུན་ལ་ཁོག་ཞིག་མོལ་ལེ་ལེ། ཅི་ཟེར་ན་ཕྲེ་ཤརས་ཀ་མང་པོ་ཕི་ནན་ཤལ་ལི་སི་ཊེ་བལ་མེད་དེ་བིས་ནེས་ཅོ་ཁན་ཡོད། ཏེ་གུན་ནེ་ཕི་ཡ་མ་གྱོང་ཆེན་ནེ་ཡོང་ཅེས་མ་ནོག་ལེ། ད་ཕི་ལོག་ནེ་ཨིན་ཝེསཊ་མེནཊ་ཏེ་དོན་དག་པོ་ང་ཞའི་ནོག་ལེ་ཨིན་ཌི་བི་ཇུ་ཨལ་ཨིན་ཝེསཊ་མེནཊ་ཞུ་ད་ལེ། བ་ཀི་དག་ས་སི་ཊཱརཊ་ཨཔ་མང་པོ་ཞིག་དག་ས་གོ་ཝར་མེནཊ་ཨོཕ་ཨིན་ཌི་ཡ་ཨི་ནི་ཤི་ཨེཊ་ཅོས་ཏེ་ནོག། ཏེ་ནེ་ཏེ་སི་ཊཱརཊ་ཨཔ་གུན་ནི་ཕི་ཡ་དག་ས་ང་དང་གོ་ཝར་མེནཊ་ཏི་ཕྱོགས་ནེ་ང་དང་ལོན་ཕེ་སི་ལི་ཊིས་མང་པོ་ཡོད་ཀྱག། ཏེ་ཕི་ཡ་ངའི་བསམ་པའི་ནང་ཕི་ལོག་ནེ་པེ་ནེ་ནེ་ནི་སང་ང་དང་དག་ས་ལོན་དག་ས་ཕེ་སི་ལི་ཊིས་ཡོད་ཀྱག། བེངཀ་མང་པོ་དག་ས་ཉེ་རང་གཟིགས་ཏེ་ནོག། མ་ནེ་པ་རའི་ཝེཊ་བེངཀ་ནང་ང་དང་ནེ་ཤ་ནལ་ལའིཛ་བེངཀ་ཙམ་ཞིག་ལེན་ན་འདུག། ཚང་མས་མ་ནེ at the lowest interest rate ཀ་དག་ས་བིས་ནེས་མང་པོ་ང་དང་སི་ཊཱརཊ་ཨཔ་ཚང་མ་ང་དང་ཅོ་ཅེས་སི་སྐབས་ཡོད་ཀྱག། ཏེ་ནེ་ཏེ་ཡང་སི་ཊརས་གུན་ན་ངས་ཡུ་ཞུ་བ་དག་ས་ང་དང་ ཧོ་ཊེལ་གེསྟ་ཧའུ་སི་ནང་དེ་རིང་རང་ལ་པྲོ་པར་ཊི་མ་ནེ་མེད་མཁན་ཅིག་མ་ནེ་མེད་འགྲོ་བསམ་ར་ལ་དྭགས་པ། དེ་ནང་དག་ས་ང་ཏང་གེསྟ་ཧའུ་སི་ཅིག་ནང་དག་ས་སྐབས་འདུག་ཧོམ་སྟེ་མཛད་དང་སྐབས་འདུག་ཧོ་ཊེལ་ཆང་ཆུང་ཅོ་ཅེས་སི་སྐབས་འདུག་ཆེན་མོ་ཡོད་ན་ཆེན་མོའི་སྐབས་འདུག་ཊྲན་སི་པོར་ཊི་ཨིན་ཌས་ཊྲི་ནང་སྐྱོད་ཅེས་སི་སྐབས་འདུག་བའི་ཀར་སི་དེ་རིང་བའིག་གི་ནང་སྐྱོད་ཅེས་སི་སྐབས་འདུག་ངས་བསམ་མེད་ན་སྐབས་མ་མང་པོ་འདུག་ང་ཏང་ཊུ་རི་ཛམ་ཡིན་ན་དེ་ན་ངས་བསམ་མེད་ན་ཨིན་ཝེསྟ་མེནཊ་ཏི་ཐོག་པའི་ཀ་ངས་བསམ་མེད་ན་བེངཀ་མང་པོ་འདུག་བེངཀ་གུན་ནི་ཀ་ནེ་ང་ཏང་དག་ས་ལོན་བཏང་ཅེས་སི་ཕི་ཡང་དག་ས་ངས་བསམ་མེད་ན་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་དག་ས་ཨེན་ཊར་པྲེ་ནར་ཤིབ་ནང་སི་ཊཱར་ཨཔས་གུན་ནི་ཕི་ཡ་དག་ས་གོ་ཝར་མེནཊ་ཨོཕ་ཨིན་ཌི་ཡ་མ་ཧྲན་ཏེ་ཨེན་ཀ་རེཇ་ཅོ་ནོག་དེ་བོའི་ཕི་ཡ་ངས་བསམ་མེད་ན་དེ་རིང་ངས་སི་ཊཱར་ཨཔ་ཅིག་ཅོ་ཡིན་བསམ་ན་ང་ཅང་ཕི་ལོག་པ་ཞིག་ཀ་ནེ་ལོན་ནེན་དགོས་ཟ་རུ་རི་མི་རུག་དེ་ལོན་པོ་ནེན་ན་ནེན་དེ་ནེ་ཁོའི་སེ་བོ་ཡིན་ན་ཆ་ཆོག་ག་ལེ། དེ་ཁོའི་ཨིན་ཝེསྟ་མེནཊ་ཅོ་ཆོག་ཁོའི་ཡིན་ན་ཅི་ཚང་མ་ཧས་ཏག་ཤེབ་ཁོའི་ཨིན་ཊར་ཕེ་རེནས་ནང་ཁོའི་ཨིན་ཊར་ཝེན་ཤན་ཆ་ཆོག་དེ་ཕི་ཡ་དག་ས་སི་ཊཱར་ཨཔ་ཚང་མ་ལ་གོ་ཝར་མེནཊ་ཨོཕ་ཨིན་ཌི་ཡ་དག་ས་ཕའི་ནན་སི་ཅོ་ནོག་པ་ལེ། Through banks, through young financial institution མང་པོ། དེ་པ་སང་ཕི་ལོག་གི་བེངཀ་ནང་གོ་ཝར་མེནཊ་པྲོ་སེས་སི་སང་ཨའོ་ཨི་ཟི་ཚོར་ན་ཨོབ་བི་ཡས་ལི་ཨའོ་ཨོབ་ཊ་ཅོ་ཅེས་ནོག་པ་ལེ། དེ་ནེ་ དེ་ད་ཅོ་ཅེས་སི་ནོག་ཡ་ལེ། མ་གར་ང་ཏང་ཨི་བང་བསམ་པ་སལ་དགོས་ཤེས་འདུག་དག་ས་ང་ཏང་ལ་མོ་ཨ་ལྟས་ཏེ་དེ་རིང་ང་ཏང་ཕི་ལོག་ཅིག་ནེ་ལོན་ཁྱོང་ཅེས། དེ་ཐོ་རེ་ཞིག་དེ་བོ་ང་ཏང་ཕི་ཡ་མ་ཧྲན་ཏེ་སྐལ་ལ་ཆ་ཆོག་པ་ལེ། དེ་ནེ་ཡོང་ཅེས་ཅན་ནི་དུས་ལ་ང་ཏང་དག་ས་ཡང་གར་ཇེ་ནེ་རེ་ཤན་བའང་དེ་ཟུག་བསམ་པ་སལ་ན་དེ་ནེ་ཡོང་ཅེས་ཅན་ནི་ལོ་30 40 50 བའི་ནང་ང་ཏང་ཨིན་ཌས་ཊྲི་ཡིན་འགྲོ་ཡ་ཡང་ཅི་སི་ཊཱར་ཨཔ་བིས་ནེས་ཡིན་འགྲོ་དེ་ཚང་མའི་ཀ་རྒྱ་གར་པའི་ཨ་པར་ཧེནཌ་མ་ཆ་ཅེས་སི་ནོག་ཞུས་པ་ལེ་ཕི་ལོག་པ། དེ་ཕི་ང་ཞའི་དོན་དག་པོ་ཡིན་ལེ་ཀི་ཙམ་ཞིག་ང་ཏང་ལ་དྭགས་ལ་བིས་ནེས་ཡོད་འགྲོ་ཅོ་ཅ་སི་ཀོ་རི་ཡན་སི་ཡོད་འགྲོ་ཡ་ཡང་བིས་ནེས་མང་པོ་ཨོ་པོར་ཅུ་ནི་ཊིས་ཡོད་ཀྱག་དེ་ཚང་མ་ལ་དྭགས་པའི་ཧྲུལ་དགོས་ཞུས་པ་ལེ། ལ་དྭགས་པའི་ལག་པའི་ནང་ལེས་དགོས། དག་ས་ཕའི་ནན་ཤལ་ལི་ཅང་པྲོབ་ལེམ་མི་རུག་ཞུས་པ་ལེ་ངས། ཅོ་ད་ལེ། དེ་དག་ས་ཚུགས་པ་ཡི་ཊུ་རི་ཛམ་ཨིན་ཌས་ཊྲི་བོ་ལོ་60 70 ནེ་ཕར་ལ་ང་ཏང་གུན་ནི་ང་ཏང་ཕ་མེས་པོ་གུན་ནི་ང་ཏང་ཨ་བི་ལེ་མེ་མོ་ལེ་གུན་ནི་མ་པྲོ་ཊེཀ་ཅོས་ཏེ་སུའང་ཕི་ལོག་ག་མ་བཏང་ང་ས་ཀྱད་མ་བཙོང་ང་ཅང་མ་ཅོ་དེ་རིང་ང་ཏང་ངའི་ཇེ་ནེ་རེ་ཤན་བ་སྟ་ཏེ་ནོག་པ་ལེ། ད་ངའི་ཇེ་ནེ་རེ་ཤན་བའི་ཡི་རེས་པོན་སི་བི་ལི་ཊི་ནོག་ལེ་ཀི་ཡོང་ཅེས་ཅན་ནི་ཇེ་ནེ་རེ་ཤན་བང་ཨི་བིས་ནེས་པོ་སྟ་ཏེ་ད་ཀི་ཁོང་ངང་ཡོང་ཅེས་ཅན་ནི་དུས་སི་ནང་ཨི་བིས་ནེས་པའི་ཀ་ནེ་ཁོང་ངང་ཕན་ཐོགས་ནེ་ནིན། དེ་མ་ནེ་ངེ་རང་གཟིགས་ས་ཟ་དེ་རིང་ལ་དྭགས་སི་ནང་སྐོ་ར་ཡང་ཞིག་པོ་མ་ནེ་ཡང་སྐབས་མ་ནེ་མེད་ཀྱག་ལེ། ང་ཏང་ཨེག་རི་ཀལ་ཅར་ཞུ་བ་ནོག་ཨེག་རི་ཀལ་ཅར་ཡོད་ཀྱག་མ་གར་ཨེག་རི་ཀལ་ཅར་བོ་ངས་བསམ་མེད་ན་སི་རིཕ་ཌེ་ཊུ་ཌེ་ལའིཕ་ཨི་ཨ་ཟུག་རི་ཀོ་ཡར་མེནཊ་གུན་ཕུལ་ཕིལ་ཅོ་ཅེས་མ་ནེ་པྲོ་ཕིཊ་ཅིག་ནེན་ཏེ་ཡ་ཅི་དོང་ཞིག་ཅོ་ཅེས་སི་དེ་ཟུག་སྐོབ་པི་ཀ་དག་ས་ངས་བསམ་མེད་ན་ཨེག་རི་ཀལ་ཅར་མ་ལེབ་བ་ནོག་ཡང་ངེ་རང་བིས་ནེས་གཟིགས་ས་ཟ་ཅི་བིས་ནེས་ང་ཏང་ལེ་ཡ་དག་ས་འགྲུལ་འདུག་ཚང་མའི་སང་དག་པོ་བིས་ནེས་པོ་ཚང་མའི་སང་རྒྱལ་ལ་བིས་ནེས་པོ་ཚང་མའི་སང་པྲོས་པེ་རེས་བིས་ནེས་པོ་ཊུ་རི་ཛམ་འདུག 74 ནེ་ཕར་ལ་ལུས་ཏེ་ནོག་དག་སའང་མ་པིག་ག་ནོག་ཡོང་ཅེས་ཅན་ནི་ལོ་100 200 ཚུགས་པའང་ངས་བསམ་མེད་ན་ཨི་བིས་ནེས་པོ་ང་ཏང་ལྡེ་མོ་ཅོས་ཏེ་ཧྲུལ་ན་ལ་དྭགས་པའི་ལག་ག་ལུས་ན་ཨི་བའི་ཀ་ནེ་ང་ཏང་ཕན་ཐོགས་མ་ནེ་གྱོང་མ་ནེ་མེད་ཀྱག་ལེ། དག་ས་ང་ཏང་ཙ་པིག་ཞིག་པེ་ནེ་ཕན་ཐོགས་ཤིག་ཉུང་ཅིག་ཕི་ང་ཏང་ཕི་ལོག་པ་ཧྲེ་ནོག་པ་ལེ། དེ་བོ་ངས་བསམ་མེད་ན་ལོང་རན་ནི་ན་དེ་བོ་མ་ཧྲན་ཏེ་ང་ཏང་གྱོང་ཡོང་ཆོག་ཕན་ཐོགས་ཊེམ་པོ་ར་རི་ཐིག་ནོག་ཡ་ལེ། ཊེམ་པོ་ར་རི་ངེ་རང་པེ་ནེ་ཐོབ་ཅེས་ཡིན་ནོག་ས་ཀྱད་ཅིག་བཙོང་ནང་པེ་ནེ་ཐོབ་ཅེས་ཡིན་ནོག་ཅི་ཞིག་ཐོབ་ནང་པེ་ནེ་མ་གར་ལོང་རན་ནི་ཀ་དེ་བའི་ཀ་ནེ་ཙམ་ཞིག་ཁྱད་ལེབ་འདུག་དེ་བོ་བསམ་པ་ས་ལ་མ་ནོག་པ་ལེ། དེ་རིང་ང་ཀ་ནལ་ཅིག་ག་1 ཀ་རོར་ཐོབ་ནང་དེ་1 ཀ་རོར་པོ་ངས་ཚར་ཆོག་པ་ལེ། ཞག་ཞིག་མར་དེ་ས་ཀྱད་པོ་ཁོའི་མིང་ཀ་སོང་ཚར་ཏེ་ནོག་པ་ལེ། དེ་ནེ་ས་ཀྱད་དེ་བདག་པོ་དེ་རིང་ང་ཏང་ལ་དྭགས་པ་མེད་ན་དེ་རིང་ང་ཏང་དེ་རིང་ཀལ་ཅར་སྐྱོབ་ཅེས་སི་སྤེ་ར་ས་ལ་ནོག་རིག་གཞུང་སྐྱོབ་ཅེས་སི་སྤེ་ར་ས་ལ་ནོག་ང་ཡ་ལ་དྭགས་པ་ཡིན་ཟེར་མཁན་ནི་སྤེ་ར་ས་ལ་ནོག་ཐོ་རེ་ས་ཀྱད་པོ་ཁོ་རང་ང་ཏང་ལ་མེད་ན་ངའི་མིང་ཀ་མེད་ན་ལིབ་བཙོངས་ཏེ་རྒྱ་གར་པའི་མིང་ཀ་ཆ་ན་དེ་ནེ་དེ་ཚང་མ་ཊུ་རི་ཛམ་གཅིག་པོ་མན་པ་ང་ཏང་ལ་དྭགས་སི་ཨའི་ཌེན་ཊི་ཊི་ཀ་ལ་དྭགས་སི་རིག་གཞུང་ངི་ཀ་རིག་གནས་སི་ཀ་ཅི་ཚང་མའི་ཀ་ཁྱད་ལེབ་ཅེས་ཡིན་ནོག་པ་ལེ། པ་སང་ང་ཏང་ལ་དྭགས་པོ་པྲོ་ཊེཀ་ཅོས་ཏེ་བོར་ཅེས་སྐྱོབས་ཏེ་བོར་ཅེས་པོ་དེ་རིང་ང་ཏང་ཚང་མའི་ཁག་ཡིན་ནོག་དེ་བོ་ཅའི་སྲིད་བྱུས་སི་ལི་ཌར་ཡིན་འགྲོ། ཆོས་ཚོགས་སི་ལི་ཌར་ཡིན་འགྲོ། ཀ་ཟུག་པར་ཊི་ཡ་སྟེན་མཁན་ཅིག་ཡིན་འགྲོ། ཀ་ཟུག་ཊྲ་བལ་མ་ལབ་ཨེ་སོ་སི་ཨེ་ཤན་ཅིག་ཡིན་འགྲོ། ཀ་ཟུག་ཚོགས་པ་ཅིག་ཡིན་འགྲོ། དེ་རིང་ཚང་མས་ལ་དྭགས་པོ་བསམ་སྟེ་ལ་དྭགས་པའི་ཕི་ཡ་ལས་ཅོ་ལ་དྭགས་པོ་བསམ་སྟེ་ལས་ཅོ་དགོས་ཤེས་ཁག་ཅན་འདུག་ཞུས་ཏེ་ང་ཞེ་དེ་ཕི་ཡ་ཨི་རེ་ཛོ་ལུ་ཤན་ནང་ཨི་ཚང་མ་ང་ཞེ་དེ་ནང་ནང་ཡིན་ན་བོར་ཏེ་ཅོས་ཏེ་ཅོ།